ኢንትደመል፣ ወግላ ህሌት ጎና ኢንትሀመል። እድንያ ብድረ ወሴራ፣ ለትፈረረ ዲባ ወለዔራ፣ ሸረ ልግበእ ወኬራ፣ ክሉ ቱ ሕምግሌላ። መስኪን ራክብ ስንዱ ከስሙይ ምሊው ዔላ። ወሃይባይ ርብ ለህይቡ ዳክባ ምን ርክቡ ሔላ። ወንኡሽ ለሐስብ ከም ዐቢ ሐቆ ሰኒ አሌላ። ወዐቢ ንኡሽ ለአቀብል ከማ ንኡሽ ለአቀብል ሐቆ እት በህል ቤላ። ፋቲ ሞላዲ ለታስር ጋና ወድ በዐል ሻሙ፣ ወአቢ ለአበ ምን ጀፈር አስክ ለቅሩብ አዳሙ። ርሒም ልርሕም ግል ሕሙም እንዴ ትረስዐ ሕማሙ፣ ወውሕር እንካይ ልብል ረቅብ ዲብከ ሰላሙ። ፋርስ ሕገ ጸሩ ገቢ ሕገ ጸሩ አምዕል ዐባይ ሳምያሙ። ወሐዋን ሙረ ከላት ክምሰል ከልዕ ከላት ኢልትረቀዕ ፍላሙ። እት ረዋሺን እምበር ወትኮበት፣ መዐርጋብ ደን ሸንክል ወድርቦበት፣ ዲማ ነብር ሚቡ እድንየ ጽላል ረሶበታ፣ ኢንትአበ ዲባ ስምሐት ሐይስ ወቶበ። ረሐመት ክትትካሬት ኖስ ወላ ግዋሬ፣ ደላ እግላን ወድን ፈርጋ ወንዓሬ። እኪት ኢኮን ብኪት እብ ስን ወሕሳን ተሳሬ። لكن بقى قاعدة. أنا مش خلطانة، أنا مش محاجة. ዐሊ፣ ዐሊ ቅናጥ ኢቱነኑ፣ ቅናጥ። ዶር እንጎጎ ወላልኩ። ቅናጥ ድላም ማጣከሌት፣ ቅናጥ። ሐሴባይኪ። ያኽ ቅናጥ ድላም ማጣከሌት። ለእግሩሽ ጋብጥሑ ተቢኔት። ሐረና ሸምሰ ጊሱባ። ሸባጥ ለሰፈ ብክ እግል አብጥሖ እግልኪ። ሸባጥ ለሰፈ ብክ ቤልከ ዐለ። እሊ ጀና ምን ሃይባከ ለአፉሁ እግል ተአስፈ እግልዬ። يو، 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 دكان ما بدي بير، يو، يو، أنت أصلاً سبحان الله، دام ولا بقلبي. يو، يو، بتقول يو، كيف دام لا كدي بير. لا إله إلا الله محمد رسول الله. መገባካ፣ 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 ማ ሀይብ ባል ተኒደ። ማ ሀብካባ። ሀይብ ባል፣ ማ ሀብካባ። ሀይብ ባል ከበምገብ ባማ ትለክረ። ትለክረ። ኢዴከ ሜዳነ ባሕ ሰበት ጠርሐ እግል ትትቀረዕ። ያ ገሰ፣ ገሰ፣ ገሰ። ቀረብ ምን ግዜ። أستغفر الله العظيم. لا إله إلا الله. أعوذ بالله من الشيطان الرجيم. لا إله إلا الله. السلام عليكم ورحمة الله. السلام عليكم ورحمة الله። የረቢ እንተ ሳምሐነ ወብዴን፣ የረቢ ላም ጠቢዐት ላም ትርፈዕ ምን፣ የረቢ ምን ዐምል ዮም እንየቼ ሒስ ዲብያ። ሰኒ ጻብሐ መምህር። መርሐባ እድሪስ። አጽባሕኩም። ሰኒ ጻብሐ። ተማም። ኬር ጻብሐ። ለዐፍሽ ምስልካ ምጽአ እብ ቤለውነ ዐድ። ኦ፣ ውላድ ኢለአከው ምራድ ይዐለው ነባት። ምራድ አባ እግላ ወነባት ሽቅል ጻብጠታ። ደሐን ትሉ ለልድሌ ረብና ፈብል በራን። እድሪስ ወልዬ። አሃ፣ መምህር። ለናስ ለሕጁብ ለባጃጅ ልውል ለአሜላት ትል ምድር ማጠ ለተምሩ። አይወ፣ ምሩ። አስክ አነ ለአፍሽካ አዳል እግልካ እንደ ሐዴከው ትለምጠን እብል። ኮይስ። ያላ። ሰላም ዐለይኩም። ዐለይኩም ሰላም። ዑመር ሰንም ወያማ። መርሐባ ባጃጅ። በኪታም። በኪታም መርሐባ። ኮሌ ከመላይ። ሰላመት። ሰላመት። አልሐምዱሊላህ። አልሐምዱሊላህ። አላ በቀደም በላ። መርሐባ። አሉ ከመጤና መሽዋር እት እንገይስ። ደሐን ሽቁልኩም አጣላቅናኩም። ያ፣ ያ። ደስ። ብስሚላህ። እድሪስ። ወበኪት ማ። ሃይ በላ። አባጃጅ። መርሐባ በላ። አነ ለምን ለመጠከኒ መገብኦከ የእምር አመል ጣላም ሐድረተኒ። ወግራከ ለብዲተ ወለቼ ሰኒ አሰረት እቼ። ወካል ዮማማ ሕልም ሰኒ እኩይ ረቢ አፎ ተሐለምኩ። ወአደ እት ወጅህ ረቢ እግል ተዐፌኒ ወለለአቃድር እግል ትተምነ ዲቤ ልኡኩይ ካለ። አባይከ አምዕል ጸላም ትሕደሮ ዑመር፣ አና እንተ ኢተአምረኒ እንዲኢኮን፣ አና አምራከ እስአል ምንከ ዐልኩ። አመርካሃ? አዜ ሓግል ለልትበሀል ሕድት ለመልክ ኢኮን፣ ብዝሕት ለልሐዜ ቱ። ወዓቅል ምን ከላጦ ለልሰያሕ ቱ፣ ለኢካልጥ ኢኮን። ባረከላህ። አዜ ተዕፎ፣ ረቢ ለዐፌኒ ወለዐፌከ። ባረከላህ። እት ወጅህ ረቢ ዕፉይከ አነ። ወዲበ ትምኔት ለቴልካሀ ህዬን እብ ጣር ገብኦ ለቡ፣ ፈጅር እት ምግሳይ ንትሃጀክ። ባረከላህ ፊክ። ከላስ ፈጅር እት ምሴ፣ እንሻአላህ ቤት ምጡኒ። ረቢ ለዐፌከ እንሻአላህ። ያላ። በኪት። ሃይ ይባ። ክበል እና ይባ። አይ አለ። አባይከ፣ አባይከ፣ ምን አብኬከ? ነባት አብኬተከ? ነባት እምበልካመ ዱር ብቁል ብዝሓም አብኬተ። ደሐን ዋል ደሐን። ዐሊ፣ ዐሊ፣ አባይከ ኸላስ፣ አባይከ፣ ማዕሌሽ፣ አባይከ፣ አባይከ። አላ፣ እለ ጎኪ ዲ ሽንጉል መ ዋዘመት። ሰኒ ማስያም ይባ። መርሐባ ሰኒ ማስያም። ከም ሰይኩም? ኬር አምሴኩም? ተማም። ኢሰከብኩም እስከ ደውላ? ላ፣ ላ፣ ኢሰከብነ። ተትሃጀከ ዐልኩም መትቀሮ? እንቀራ፣ እንቀሪ። አይዋ፣ ወላጀ ፈዳብያም ሰኒ ወዴኩም። ቅሮ ሌጠ። ይባ። አሃ። መልያምነ ግሩሽ ናትፋገሮ ርሕለት ግልጊሰ። ግሩሽ ሀበነ ግን ንጊስ ምስሎም። እግሩሽ? እግሩሽ እተ ገበት ትትሐደው ላ? ንኢሽ ወዐባይ እት ክለ ትትሐደው እግሩሽ? ላ፣ ደግለት ለበስክም እጀ። ቡን ወስከር እግሩሽ ሐደ፣ እክል እግሩሽ ሐደ፣ ልባስ እግሩሽ ሐደ። ማ ዐይነት ርሕለት እግል ቲጊስ ሐዴኩም? እበ ተሐት እብለ ርደ ጀራዲን ገይስ፣ ነብረ ወቡን እንወዴ፣ እንበልዕ ወንሰቴ ወንትፋገዕ ይበ። እለ ሰኣል እለ በድለት ለትአለብስ ሰኣል ተ፣ ላኪን አደ በድለት ረይምነ ህሌት። እለ ርሕለት እለ ሄኒ ኢተአደርስ ወኢተአወርስ ውላድ። ሐረ ህዬ ትትፋገዕ ህሌኩም፣ ትትፋገዕ ህሌኩም ጣይ አቡኩም። ይበ ምን ለርሕለት ለትሐይስ አለቢት አትርፋና ምነ ሐሳብክ። ምን እለ ርሕለት እለ ተሐይስ? ባው፣ ፈጅር እግል አርኤኩም ተ። ደሐን አጽብሕ ድግበ ስከቦ እደ እንሻአላህ ፈጅር ለሔሰት ርሕለት እግል ኒግስት። ዐሊ፣ ዐሊ፣ ቅናጥ ያለ ዐሊ። እንቱ። ቅናጥ ያለ ሰዓት ርሕለት ተመት። ይባ፣ ለርሐላት ኖስከ አያተ። ተማም። እለ ሰኣል እለ እስእን ለተአለብስ ወለ ተሀርስ ተ። ያለ ቀናጾ ዲብነ። ያለ ብነ ንቃዌት ባዕታ። በስ ከአን ገይስ ለኝ። አዳም አሰልፍ ዲብ ሽፍሪ ለህሌ ለአምር ወደርስ። ዮም ተእሪክ ጃምዕ ናቅፋ እግል ንርኤ ቱ። ወፈጅር ህዬ ደንደን እግል ኒጊስ ቱ። ወሐቆሃመ የየም አለበህለ ለልትደረስ ውላጄ። ያለ ቀናጸትን። እለ አካነት እለ ወእለ አካነት እለ ፍንቲተን ሚ ተ ውላጄ? እለ አካን ለቀርፍት ሌት እለ አካን ለሰኔት። ክእለ አካነት እለ ግልመት ቀረፈት፣ አፈይ ሰኔት ክም እለ መለሀያ? እስመንቲ ኢረክበው እግለ። የምክን ወቅት ኢረክበው እግለ። ተማም። እሊ ቱ እሊ ቤለኩም። እሊ ጃምዕ እሊ ሰነት 1934 እብ ማርሒት ከንቴባ ዑስማን ህዳድ፣ እብ ሲንየር ግሪፎን ወሲንየር ሮማ ለልትበህሎ ክልኦት ውላድ ኢጣልያ ወምን ሐር ውላድ ዐድ ባና። እበኑ ወኖረቱ ህዬ ምን አስቃቅ መሓድሕዳይ እብ እንሰ መጥእ ዐለ። እለ ምስባር እለ ትርኢ ህሌኩም ህዬ ናይ ዳብጥ ጣኢራት ኢቶብያ ተ። ሰነት 1977 ናቅፋ ለዕሙር ድግሀ ክሉ ድማን ክም አቅበለ፣ ጃምዕ ናቅፋ ላቱ በኑ አቤኮ እንዴ ቤለ ለታርፈ ተእሪካይ ጃምዕ ቱ። እለ ምስባር እለ ህዬ እግል ሸሃደት ተእሪክ ሰባት እንዴ ትበህለት ትልኢት በኔት ልኢኮን፣ እስምንቲ ኢትሐገለ እግለ ወዋቀት ኢትሐገለ እግለ ውላጄ። ሽኩረን ይባ፣ እንዴ ኢንትዕብ ወእንዴ ኢንከስር ተእሪክ አመር። ክና ባጃጅ። አሃ ዑመር። አዴ ከተለ ትምኔትከ ሚ ተ? ትምኔት በዐል እድንያ ሕድት ኢኮን። አነ ላኪን ትምኔት ናዬ ማል ኢኮን ወዳር ኢኮን። ትምኔቼ ምስንዮት ናይከ ሌጠ ትምሰለከ ዑመር። አሃ። አናመ ጌምያዬ ወሜክራዬ እግል ኢዴከ ዐድ። አነ ኖሲ ንየቼ ህታተ ርከበ፣ ርከበ። አዜ ግድም ሳርሐነ ምን ከይባ፣ ግድም ግንዒር ቱ። ደሐን ቱ ግንሳርሐክም፣ ሽውየ ጠብር በሉነ። ከሴን ንድሐን። አሃ፣ እለ ህድየት ክም ዐባይ ንስአየ ወምን እለ ሐር ህዬ ቤት ቤትኩም ተ። ኢቸ፣ መለ፣ እንተ ህዬ ትከለፍከ ኢኮ? እንሻላ፣ ረቢ ለሀበከ፣ እንሻላ፣ ረቢ ለሀበከ። አሚን። አዜ ግድም ምሽዌረት ህሌት እግልነ። ፈጅር እነስአ ትትመዬ እግልከ። ሕፍንከ ትትመላ እንሻላ። ናም። እሊ መልሀይ። አዜ በስ ሳርሐነ ምን ከይባ። አያ ሀላ ላጀና። በኪት። መርሐባ ባብዬ አብ ዐጃጅ ሓይስ ወድ ሓይሳም። መርሐባ ዐብደልዕቤ ወዳሩ፣ ምን እንተ አምርከ ይህሌኮ። አነ ዴሪር ወድ ሐየት አድሓ አነ ባብዬ አብ ዐጃጅ። አላ፣ ዴሪር ወድ ሐየት አድሓ? አይወ። ዕንታት ወዴኒተ እንዲኮን ወድ ገልገላዬ ሞት ረሰዕኮ፣ አሰርካመ ይአበዴ። አነ እተ ስመያት ለናይካ እብሊ ዕንታቼ እሸቄ ዐልኮ። ዴሪር፣ ከፎ ህሌከ? ተማም፣ ማሻአላህ። በኪት ህሌት? አልሐምዱሊላህ። በኪት እንከምሎ ዱካን ወለፍ አምጤ። ጊስ እሉ። አሃ። ሰኒ ህሌነ፣ አልሐምዱሊላህ። በኪት ህሌከ? ማሻአላህ። ወዐድ ሚ መስል ሀለ? ተማም፣ አልሐምዱሊላህ። አዳም ሰላም ሀለ? ማሻአላህ፣ ማሻአላህ። አነ ባብዬ አብ ዐጃጅ እትለ እርድ ምጸትኩም ምን ሰምዐኮ ሰኒ ፈርሐኮ። ወእትለ ገበይ እግልኩም አተቃብል ዐልኮ። ወእምበልኩም ሰዴነ ሎቡ ባብዬ አብ ዐጃጅ። ሰኒ እሰዴከ። ክም ገልገላይ አቡከ ሌጠ እንዴ ኢትርኤኒ፣ ክም አቡከ ዋልዳይከ ርኤኒ። እትሊ ነሐርየ ሰዐር ልብቀልከ። ምሽክለትከ አስእለኒ። ሚ ተ? እተ ሖሽ ዐድ ዕመር ካትም እብድዩ ህሌኮ፣ ወእግለ እግል ተአትሓዙኒ እንዴ ቤልኮ ቱ ባብዬ አብ ዐጃጅ። ካትም አነ ግድም ጣይ አቡካ ቱ። ሰማመ ወምድር ሕቡር እቼ ሀላ፣ እግል ካትም ቡት እግል ኢበል ኢኮ። ህተ ለካትምከ ካትም ደሀብ ተ ሚ ካትም ወርቅ? ካትም ሐጺን ኢኮ ካትም ቀሰብ፣ ካትም ወርቅ ኢኮ ካትም ደሀብ፣ ነባት ተኔቼ ወለት ወሰብ፣ ሽክራ ወሐዞተ ግርመት ወአደብ፣ ምልክየ ሊዳይ አምበል ሐሰብ፣ እግል ዓርፍ ምን ሀመት ወእግል እስከብ ባብዬ አብ ዐጃጅ። ዐጃይብ! ነባት ምን ተምኔከ ሰኒ ለሰኔት ተ ብነ፣ ወለተ ባርህ አፍያቶም ጸሓይ ፋግረት ምን ደብነ። ሰኒ ሰዴካ፣ በስ ፈጅር ምጸኒ እንዲኮ፣ ዐቢ ሰዴካ ከይሰደ ማነ። ሰላም ዐለይኩም። መርሐባ። ሰላም ዐለይኩም። ወዐለይኩም። አሃ፣ መፍትሐየ ምስልዬ ዐለ። እም እድሪስ፣ እምበል ተረቡን ወስከር ዐፍሽ ቤት ትሩባም ከሕነ ዮም ለሴንየት አትረብነ እግል ትትረሒ። እለ የነ ዲብመ ዐጅበተክም አብ እድሪስ። እሊ ሰኣል እሊ በድረት ለለብስ። እለ ሴንየት እለ እበ ዐጀብክወ፣ ደዓም ለሀት ህዳይ ናይ ዎሮ መለሀይነ ሴንየት ነፍሰ እግለ ትመስል እተ ናብረ ሰእ ንጥዕም በልዐነ። ላኪን ለናብረ ሰእ ንሻጣ ብድሕት እዳረት። ما هبين، ما هبين، ما هبين، أعوذ بالله من الشيطان. أستغفر الله العظيم. أعوذ بالله. أستغفر الله. ናይ ቀደም ክለ ሰነት ኢኮ አበዳግመና አልኩ። أستغفر الله። ላቱ ክም ገብአት ገብአት ይቻል ሄነ። لا حول ولا قوة። ሰኒ ሙያም አብዬ አብ ዐጃጅ። መርሐባ ዴሪር። መርሐባ። መጽአከ? አይወ መጽአኮ። አሃ፣ ከፎ ትመዬከ? ተማም፣ ማሻአላህ። አሰናይ መጽአከ። ማሌ ሻንጣቼ ምስል ዐድ ዕመር ሓድገ ዐልኮ። ወለጀነ ዮም ኢትብል እሉ። አዜ እንተ በኪት። አሃ ይባ። እንተ እት ዐድ ጽነሕ ሕልብዬ። ሰኒ ምን ዐድ ብዞሕ ኢቲሪም። ሰኒ ይባ። አሃ ሕልብዬ። ዮም ልንጉይ ዋዲ ህሌኮ። አዜ ከረ ለአምዕል አብ እድሪስ ምክሐ ወዴኩን። ለአጀኒት እግል ሚ ሐት ሐተ ይሀብካሆም፣ ለሐባተ አራንሺተት እግል ሚ ካፈልካሆም? እላመ ሰኣል እለ በድለ ተጠረብሱ በጣር ልትወዴ። ዐሊ ዛምተ አቡከ፣ አፎ ኢልስሐቅ ለአፉከ። መንበሮከት ቤት እጃር ወመታሊትከ ውላድ ትጃር። ራክብ ይአነ እንዴ ትቤ ርሕከ ትቃብብ ኢትዕቤ። አብሽርከ፣ ሰብ ሕዋለ እግል እውደ እግልካቱ፣ እግል ትግበእ ሐይስናቱ። ሳምዒኒ ህሌኪ እንቲ እሲት። እግል ተአሚረ ለወጅበኪ ፍትት ሕዋሌተ። ለኢኮን ህያብ ሐድ ሐቴ ኢበዳ ምንያነ። ወድሐንኪ። አይወ። ሰላም ዐለይኩም። ወዐለይኩም ሰላም። በኪታም። መርሐባ ብየ። ወህጥመየኩም። መርሐባ፣ ቀደም በሎ። ሰላም ሰላም። ሰላም ዐለይኩም። መርሐባ። መርሐባ። መርሐባ፣ መርሐባ። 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 ተፈደል። ቀደም በሎ። መርሐባ። ቀደም በሎ፣ ብላ። መርሐባ። አትገሲ አቡከ። ቀደም ስሩ። ከሌኩም ሰኒ? አልሐምድላህ፣ አልሐምድላህ። አዳም መሰል ሀለ። እንተ ከፈ ህሌከ? ሰኒ ህሌና፣ አልሐምድላህ፣ ሰኒ ህሌና። ለዐፍሽ ውላድ መጽኡኩም እቡ ጋብአም ዐለው፣ ኖስኩም ከለፍኩም? ያ ዐፍሽ እት ቤቱ ዐለ አያ እግል ኢጊስ፣ ሰኒ ሙያም እግል ኒበለኩም መጽአነ። አቤኩም የጽንሐኩም በለ ፈቴኩም፣ ተዕበትኩም አቤነ እንዴኮ ምን መሐበርኩም ይአብዝሐነ፣ ወምን ርእየትኩም ኢጸገብነ አብ ዐጃጅ። ለአርሕቦ እግልኩም እንሻላ፣ ሰብ እደ ጠለት እንቱም ኢኮን። ይማ። አሃ ነባት። ነሐተ ዶል። ምን ተቅረቼ? ይማ እንተ ተዕበት ለይክለ ቡን አነ እግል ኡዳያ መንኪ። ሰኒ ወዴከ ሕርመቼ። አነ እስክ ማይ አሰትዮ እንተ አዳሌ። አስፋ። እባ ህሌት እትና ኢንትደመል፣ ወግላ ህሌት ጎና ኢንትሀመል። እድንያ ብድረ ወሴራ፣ ለትፈረረ ዲባ ወለዔራ፣ ሸረ ልግበእ ወኬራ፣ ክሉ ቱ ሕምግሌላ። መስኪን ራክብ ስንዱ ከሰሙይ ምሊው ዔላ። ወሃይባይ ረቢ ለህይቡ ዳቅባ ምን ርክቡ ሔላ። ወንኡሽ ለሐስብ ከም ዐቢ ሐቆ ሰኒ አሌላ። ወዐቢ ንኡሽ ለአቀብል ከማ ንኡሽ ለአቀብል ሐቆ እት በህል ቤላ። ፋቲ ሞላዲ ለታስር ጋና ወድብ ዐል ሻሙ፣ ዋቢ ለአበ ምን ጀፈር አስክ ለቅሩብ አዳሙ። ርሒም ልርሕም ግል ሕሙም እንዴ ትረስዐ ሕማሙ፣ ወውሕር እንካይ ልብል ረቅብ ዲብከ ሰላሙ።